သူ ပရိသတ်ရော အားလုံး သာလီစွ ညစာ ဖြစ်ချေပါ။ အေနေ့ ရခိုင်သက္ကရာဇ် 1383 ခုနှစ် ပြာသိုလပြည့်ကျော် 1 ရက်၊ ခရစ်သက္ကရာဇ် 2022 ခုနှစ် ဇန်နဝါရီလ 17 ရက် တနင်္လာနေ့အတွက် Arakan Princess Media ၏ ညစာဖက် သတင်းအစီအစဉ်ကနေ ပြန်ပြီး ကြိုဆိုလိုက်ပါရေ။ အကျွန် ခိုင်မာနုံပါ။ အေနေ့ ညစာဖက်မှာ နားထောင်ကြရဖို့ သတင်းတိကတော့ခါ ပုဏ္ဏားကျွန်းမှာ လေးကြိမ်မြောက် မရို နှစ်သစ်ကူးနေ့ အခမ်းအနား ကျင်းပရေသတင်း၊ ကျောက်တော်မှာ အိမ်ထောင်စုနဲ့ မှတ်ပုံတင် လာလုပ်တဲ့ လူတိဘက်က လဝကရုံး ဖယ်သာ တောင်းစားရေသတင်း၊ ဘင်္ဂလားဒေ့ရှ်မှာ အိုမီခရွန် ပိုးတွေ့လူ 55 ယောက်ထိ ဟိန်းလာရေသတင်း၊ ထိုင်းမှာ တရားမဝင် ဝင်ရောက်လာတဲ့ ဗမာပြည်သား 126 ယောက် 1 ရက်အတွင်း အဖမ်းခံရတဲ့ သတင်းတိအပါအဝင် ည 8 နာရီအထိ နောက်ဆုံးရဟိန်းထားတဲ့ နိုင်ငံတကာသတင်းတိနဲ့ အားကစားသတင်းတိကိုလည်း နားထောင်ကြရဖို့ ဖြစ်ပါရေ။ အရင်ဆုံး ပြည်တွင်းသတင်းနဲ့ ဒေသတွင်းသတင်းတိကို ကိုထွန်းဇင်အောင်က ပြောပြပေးလောက်ဖို့ ဖြစ်ပါရေ။ သာလီစွပါ။ ကျောက်တော်မှာ အိမ်ထောင်စုစာရင်းနဲ့ မှတ်ပုံတင် လာလုပ်တဲ့ လူတိဘက်က လဝကရုံး ဖယ်သာ တောင်းစားဆို သတင်းကို အရင်ဦးဆုံး ပြောပြချင်ပါရေ။ ဗမာစစ်ကောင်စီက အိမ်ထောင်စုစာရင်းနဲ့ မှတ်ပုံတင်တိကို အခမဲ့ လုပ်ပေးနေဆိုပနာ ကျောက်တော်မှာတော့ခါ အိမ်ထောင်စုစာရင်းနဲ့ မှတ်ပုံတင် လာလုပ်တဲ့ လူတိဘက်က လဝကရုံး ဖယ်သာ တောင်းစားနေလို့ ဒေသခံတိက ပြောဆိုနေကြပါရေ။ ကျောက်တော်မှာ အိမ်ထောင်စုစာရင်း တစ်ခု လုပ်ကေ လဝကကို ဖယ်သာ 2 သောင်း၊ အုပ်ချုပ်ရေးကို ဖယ်သာ 1 သောင်း၊ စုစုပေါင်း ဖယ်သာ 3 သောင်းစီ ပေးရတယ်လို့ ဒေသခံတိက ဆိုပါရေ။ လက်ဟိန်းမှာ တပြည်လုံးကို အိမ်ထောင်စုစာရင်းနဲ့ မှတ်ပုံတင်တိ အခမဲ့ လုပ်ပေးဖို့လို့ ဗမာစစ်ကောင်စီက ကြေညာထားကေလေ မြေပြင်မှာ လက်တွေ့လုပ်တဲ့ခါ ဖယ်သာ တောင်းစားနေကြတိ ဟိန်းနေအတွက် သက်ဆိုင်ရာ တာဝန်ဟိန်းလူတိအနေနဲ့ အရင်ဆုံး ကိုင်တွယ်ဖြေရှင်းပေးစေချင်တယ်လို့လည်း ဒေသခံပြည်သူတိက ပြောခဲ့ပါရေ။ အရင်ကပင် အိမ်ထောင်စုစာရင်းနဲ့ မှတ်ပုံတင် လာလုပ်တဲ့ လူတိကို လဝကရုံးက ဖယ်သာ တောင်းစားစတိ ဟိန်းခါကေလေ အခုစာ အရင်ကထက် ပိုဆိုးလာနေလို့ မှတ်ပုံတင် လာလုပ်ခဲ့တဲ့ ဒေသခံတိက ဆိုပါရေ။ 2021 ခုနှစ်ကလည်း အမ်းမြို့နယ်မှာ အခုပဲ အိမ်ထောင်စုစာရင်းနဲ့ မှတ်ပုံတင် လာလုပ်တဲ့ လူတိဘက်က ဖယ်သာ တောင်းစားစတိ ဟိန်းလို့ အသံတိ ထွက်ပေါ်ခဲ့ပြီး နောက်ပိုင်းမှာ လဝကဝန်ထမ်းတိက သူတို့ တောင်းစားထားတဲ့ ဖယ်သာတိကို ပြန်ပေးခဲ့တယ်လို့လည်း သိရပါရေ။ ဆက်လက်ပြီးကေ ပုဏ္ဏားကျွန်းမှာ လေးကြိမ်မြောက် မရိုနှစ်သစ်ကူးနေ့ အခမ်းအနား ကျင်းပဆို သတင်းကိုလည်း ပြောပြချင်ပါရေ။ ရခိုင်မျိုးနွယ်စုဝင်ဖြစ်တဲ့ မရိုလူမျိုးတို့၏ လေးကြိမ်မြောက် မရိုနှစ်သစ်ကူးနေ့ အခမ်းအနားတစ်ရပ်ကို ပုဏ္ဏားကျွန်းမြို့နယ် အထက်မြတ်လေး စစ်ဘေးရှောင်စခန်းမှာ ဇန်နဝါရီ 16 ရက်နေ့ ညစာကနေ ဒီနေ့ ဇန်နဝါရီ 17 ရက်နေ့ မိုးထထိ 2 ရက်တိတိ ကျင်းပပြုလုပ်ခဲ့တယ်လို့ သိရပါရေ။ ပြာသိုလပြည့်နေ့စွာ မရိုလူမျိုးတို့၏ နှစ်သစ်ကူးနေ့ အခမ်းအနား ဖြစ်ပြီးကေ ဇန်နဝါရီ 16 ရက်စွာ ပြာသိုလပြည့်နေ့ ဖြစ်တဲ့အတွက် မရိုလူမျိုးတို့၏ ရိုးရာယဉ်ကျေးမှု မပျောက်ပျက်ရအောင် ထိန်းသိမ်းစောင့်ရှောက်လိုတဲ့ ဆန္ဒနဲ့ အခုပဲ ကျင်းပရစွာ ဖြစ်တယ်လို့ အခမ်းအနားကို ဦးဆောင်ကျင်းပတဲ့ လူတိက ပြောပါရေ။ အခမ်းအနားမှာ မရိုသက်ကရီ ဝေဝတိကို ပူဇော်ခါခဲ့ပြီးကေ မရိုရိုးရာအကနဲ့ ဖျော်ဖြေတင်ဆက်ကပြခါခဲ့ပနာ အခမ်းအနားသို့ တက်လာတဲ့ ပရိသတ်တိကိုလည်း မရိုရိုးရာ ခုံရေပါဝင် ရိုးရာအစားအစာတိနဲ့ ဧည့်ခံကျွေးမွေးခါခဲ့တယ်လို့ သိရပါရေ။ ယင်းအခမ်းအနားသို့ မရိုလူမျိုးတိပါဝင် ရခိုင်၊ ခမီး၊ သက်က၊ သက်ကမ ခေါ် ဒိုင်းနက်လူမျိုးတိ၊ အရပ်ဖက်အဖွဲ့အစည်းတိ၊ တိုင်းရင်းသားရေးရာဝန်ကြီးဌာနက တာဝန်ဟိန်းလူတိနဲ့ ဌာနဆိုင်ရာက လူစုစုပေါင်း 500 ကျော် တက်ရောက်ခါခဲ့တယ်လို့လည်း သတင်းရဟိန်းပါရေ။ ဆက်လက်ပြီးကေ ထိုင်းမှာ တရားမဝင် ဝင်ရောက်လာတဲ့ ဗမာပြည်သား 126 ယောက် 1 ရက်အတွင်း အဖမ်းခံရဆို သတင်းကိုလည်း ပြောပြချင်ပါရေ။ ထိုင်းနိုင်ငံ ကမ်ချနဘူရီနဲ့ ချင်းမိုင်ခရိုင်သို့ တရားမဝင် နယ်စပ်ဖြတ်ကျော် ဝင်ရောက်လာတဲ့ ဗမာပြည်သား 126 ယောက်ကို ဇန်နဝါရီ 16 ရက်နေ့ 1 ရက်အတွင်း ဖမ်းမိခဲ့တယ်လို့ ထိုင်းအာဏာပိုင်တိက ပြောဆိုလိုက်ပါရေ။ ကမ်ချနဘူရီ စမ်းချောင်းခရိုင် စီမံကောက နန္ဒရာသီခရိုင် နောက် ခုံပေါက်မှာ ပုန်းနေတဲ့ ဗမာပြည်သား အမျိုးသား 38 ယောက်နဲ့ အမျိုးသမီး 38 ယောက်ကို ဇန်နဝါရီ 16 ရက်နေ့ မွန်းလွဲပိုင်းက ဖမ်းမိခဲ့တယ်လို့ ဆိုပါရေ။ ယင်းနေ့မှာပင် စံခလဘူရီခရိုင် နွံလူမှာ ဗမာပြည်သား အမျိုးသား လေးယောက်နဲ့ အမျိုးသမီး ခြောက်ယောက်ကို ထပ်လို ဖမ်းမိခဲ့တယ်လို့လည်း သိရပါရေ။ ယင်းလူတိစွာ ဗမာပြည်က ဖျာပုံ၊ မော်လမြိုင်၊ ပဲခူးနဲ့ ထားဝယ်မြို့တို့က ဖြစ်ပြီးကေ ထိုင်းနိုင်ငံ စမုတ်စခွန်၊ နကွန်ပတုမ်နဲ့ ဘန်ကောက်မြို့တိသို့ အလုပ်လုပ်ဖို့ လာတယ်လို့လည်း ဆိုပါရေ။ အေပိုင် ထိုင်းမှာ တရားမဝင် အလုပ်လုပ်ဖို့အတွက် အေဂျင့်တိကို တစ်ယောက်ကို ဘတ်ငွေ 5000 ကနေ 20000 အထိ ပေးခဲ့ရတယ်လို့ အဖမ်းခံရတဲ့ လူတိက ပြောဆိုခဲ့ပါရေ။ ယင်းသူတို့တိကို စိုင်ယွန်းနဲ့ စံခလဘူရီ ရဲစခန်းမှာ လွှဲပြောင်းထားပြီးကေ နေရပ်သို့ ပြန်ပို့ဖို့ စီစဉ်ထားတယ်လို့လည်း သိရပါရေ။ တရက်ထဲမှာ ချင်းမိုင် ဖန်ခရိုင် မဲပင်ကျေးရွာနားမှာ တရားမဝင် ဝင်လာတဲ့ ဗမာပြည်သား အမျိုးသား 19 ယောက်နဲ့ အမျိုးသမီး 21 ယောက် စုစုပေါင်း လူ 40 ကိုလည်း ဖမ်းမိခဲ့ပါသေးတယ်။ သူတို့တိကတော့ခါ ရှမ်းပြည်နယ် တောင်ကြီး ဆီဆိုင်မြို့နယ်ကလို့ သိရပြီးကေ ဘန်ကောက်မှာ အလုပ်လုပ်ဖို့ ပွဲစားကို တစ်ယောက်ကို ဘတ် 20000 စီ ပေးခဲ့ရတယ်လို့လည်း ဆိုပါရေ။ နောက်ဆုံးအနေနဲ့ ဘင်္ဂလားဒေ့ရှ်မှာ အိုမီခရွန် ပိုးတွေ့လူ 55 ယောက်ထိ ဟိန်းလာဆို သတင်းကို ပြောပြချင်ပါရေ။ ဘင်္ဂလားဒေ့ရှ်နိုင်ငံမှာ ကိုရိုနာဗိုင်းရပ်စ် မျိုးကွဲ အိုမီခရွန် နောက်ထပ် 22 ယောက် တွေ့ရပြီးနောက် နိုင်ငံတစ်ဝန်း အိုမီခရွန် ပိုးတွေ့လူ 55 ယောက် ဟိန်းလာကြောင်း ကမ္ဘာလုံးဆိုင်ရာ database GISAID က ဇန်နဝါရီ 16 ရက်နေ့မှာ ဖော်ပြလိုက်ပါရေ။ ဒီဇင်ဘာ 11 ရက်နေ့က ICC Women's World Cup ခြေစစ်ပွဲ ကစားပြီးလို့ ဇင်ဘာဝေက ပြန်လာခရေ ဘင်္ဂလားဒေ့ရှ် အမျိုးသမီး ခရစ်ကတ်သံဃာအဖွဲ့ဝင် နှစ်ယောက်မှာ အိုမီခရွန် ပထမဆုံး စတွေ့ခပြီးကေ ယွင်နောက်ပိုင်း ပြင်ပက ပြန်လာရေ လူတိပါးမှာ အိုမီခရွန် ပိုးတွေ့ရာက ဇန်နဝါရီ 10 ရက်နေ့မှာ အိုမီခရွန် ပြည်တွင်းကူးစက်မှုသစ် သုံးခုကို စတွေ့ခစွာလေ့ ဖြစ်ပါရေ။ လက်ရှိ ဘင်္ဂလားဒေ့ရှ်နိုင်ငံတွင် အိုမီခရွန် ပိုးတွေ့လူ စုစုပေါင်း 55 ယောက် ဟိလာနေချေမှာ တနိုင်ငံလုံး ကိုဗစ်ပိုးတွေ့လူနာ 1,617,711 ယောက် ဟိနေပြီးကေ ကိုဗစ်ကြောင့် နိုင်ငံ၏ စုစုပေါင်း သေဆုံးမှုမှာ 28,114 ယောက် ဟိညာလို့လေ့ သိရပါရေ။ နောက်ဆုံးရ ပြည်တွင်းသတင်းနဲ့ ဒေသတွင်းသတင်းတိကို တင်ဆက်ပေးခစွာ ဖြစ်ပါရေ။ ကျွန်တော် ထွန်းစံအောင်ပါ။ ဆက်လက်ပြီးကေ နိုင်ငံတကာသတင်းတိနဲ့ အားကစားသတင်းတိကို နားထောင်ရဖို့ ဖြစ်ပါရေ။ အေသတင်းတိကို မရုံလာသန္တာက တင်ဆက်ပေးလောက်ဖို့ ဖြစ်ပါရေ။ သာလီစွပါ။ အရင်ဆုံးအနေနဲ့ ဂျပန်ဝန်ကြီးချုပ်အသစ်နဲ့ သမ္မတဘိုင်ဒန် သောကြာနေ့မှာ တွေ့ဆုံဖို့ဆိုတဲ့သတင်းကို တင်ဆက်ချင်ပါတယ်။ ကိုရိုနာဗိုင်းရပ်စ် အိုမီခရွန် မျိုးကွဲသစ်ကြောင့် ကမ္ဘာတဝန်းမှာ စလို့ မြင့်တက်နေရေအတွက် သမ္မတဂျိုးဘိုင်ဒန်နဲ့ ဂျပန်ဝန်ကြီးချုပ် ဖူမီယို ကီရှီဒါတို့ သောကြာနေ့မှာ တွေ့ဆုံဖို့လို့ သိရပါတယ်။ အမေရိကန်-ဂျပန် မဟာမိတ်အဖွဲ့ အင်အားကို မီးမောင်းထိုးပြဖို့ ဆွေးနွေးပွဲကို တနင်္ဂနွေနေ့မှာ ကျင်းပဖို့လို့ အိမ်ဖြူတော်က ပြောကြားခပါတယ်။ သူတို့ဆို ဒေသတွင်းမှာ ကြီးထွားလာနေတဲ့ တရုတ်နိုင်ငံ စီးပွားရေးနဲ့ စစ်ရေးအရ ဩဇာလွှမ်းမိုးမှုကို ရင်ဆိုင်စွာမှာ နားရှိရေ ဆက်ဆံရေးကို ရှာဖွေနေကြစွာ ဖြစ်ပါတယ်။ ကီရှီဒါဆို နိုဝင်ဘာလမှာ ရွေးကောက်ခံခရရေ ဝန်ကြီးသစ် ဖြစ်ပြီးကေ ဒေကူ ခေါင်းဆောင်နှစ်ယောက် တွေ့ဆုံမှုက ပထမဆုံးအကြိမ်လေ့ ဖြစ်ပါတယ်။ အိမ်ဖြူတော်သတင်းထောက် ဂျင် ပဆာကီက ဘိုင်ဒန်ဆို လွယ်လွယ်ပွင့်လင်းရေ အင်ဒိုပစိဖိတ်ဒေသအတွက် သူတို့မျှဝေထားရေ အမြင်ကို မြှင့်တင်ဖို့နဲ့ ကိုဗစ်တိုက်ဖျက်ရေးပိုင် အရေးကြီးရေ ပြဿနာတိအတွက် ဝန်ကြီးချုပ် ကီရှီဒါနဲ့ လက်တွဲလုပ်ဆောင်ဖို့ မျှော်လင့်ထားရေလို့ ထုတ်ပြန်ချက်မှာ ဖော်ပြထားပါတယ်။ တဆက်တည်းမှာပင် ယူရေနီယံ သတ္တုတွင်း ပြိုကျလို့ အနောက်အာဖရိကနိုင်ငံ နိုင်ဂျာမှာ လူနှစ်ယောက် သေဆုံးပြီးကေ နှစ်ယောက် ဒဏ်ရာရဆိုတဲ့ သတင်းကို ပြောပြချင်ပါတယ်။ အနောက်အာဖရိကနိုင်ငံတစ်ခုဖြစ်တဲ့ နိုင်ဂျာ၏ ပြင်သစ် နျူကလီးယားအဖွဲ့ Orano ၏ COMINAK ယူရေနီယံ သတ္တုတွင်း ပြိုကျမှုကြောင့် လူနှစ်ယောက် သေဆုံးပြီးကေ အခြားနှစ်ယောက် ဒဏ်ရာရရှိခရေလို့ COMINAK က တနင်္ဂနွေနေ့မှာ ထုတ်ပြန်လိုက်ပါတယ်။ ယွန်းယူရေနီယံ သတ္တုတွင်းဆို စနေနေ့က ပြိုကျခစွာ ဖြစ်ပြီးကေ ဇာကြောင့် ပြိုကျလဲဆိုစွာကိုတော့ခါ ရှင်းရှင်းလင်းလင်း မသိရသေးလို့ ကုမ္ပဏီက ဆိုပါတယ်။ နောက်ထပ် သတိပေးချက်တိ မထုတ်မချင်း စစ်လှုပ်ရှားမှုအားလုံးကို ဆိုင်းငံ့ထားဖို့ ဖြစ်ပြီးကေ မတော်တဆဖြစ်မှု၏ အခြေအနေတိကို ဆုံးဖြတ်ဖို့ စုံစမ်းစစ်ဆေးမှုတိ လုပ်ဆောင်နေပါရေလို့လည်း ကုမ္ပဏီက ပြောပါတယ်။ COMINAK ကို Orano အဖွဲ့က ရှယ်ယာ 59 ရာခိုင်နှုန်း ပိုင်ဆိုင်ပြီးကေ စပိန်နိုင်ငံက ENUSA က 10 ရာခိုင်နှုန်းနဲ့ နိုင်ဂျာအစိုးရပိုင် သတ္တုတွင်းလုပ်ငန်း SOPAMIN က 31 ရာခိုင်နှုန်း အသီးသီး ပိုင်ဆိုင်ခဲ့စွာလေ့ ဖြစ်ပါတယ်။ ယွန်း COMINAK ယူရေနီယံ သတ္တုတွင်းကို အရင်းငွေတိ ကုန်ဆုံးလာရေအတွက် နှစ်ပေါင်း 50 အခါ ကုန်ခရေ 2021 ခုနှစ်မှာ ထုတ်လုပ်မှုတိကို တရားဝင် ရပ်တန့်ထားစွာ ဖြစ်တယ်လို့လည်း သိရှိရပါတယ်။ ဆက်လက်ပြီးကေ အားကစားသတင်းတိကို တင်ဆက်ပေးပါမယ်။ ပေါင် 16.5 သန်းနဲ့ ဖာမီနိုကို ခေါ်ယူဖို့ ဘာစီလိုနာ ကမ်းလှမ်းမှုကို လီဗာပူးအသင်း သဘောတူလိုက်တယ်ဆိုတဲ့ သတင်းနဲ့ စချင်ပါတယ်။ ဘာစီလိုနာအသင်း၏ လီဗာပူးတိုက်စစ်မှူး ဖာမီနိုကို ယူရို သန်း 20၊ ပေါင် သန်း 16.5 သန်းနဲ့ လာဖို့ နွေရာသီမှာ ခေါ်ယူဖို့ ကမ်းလှမ်းထားစွာကို လီဗာပူးအသင်းအနေနဲ့ ယွန်းကမ်းလှမ်းမှုကို သဘောတူလက်ခံလိုက်ကြောင်း စပိန်သတင်း၏ ဖော်ပြချက်အရ သိရပါတယ်။ ဘာစီလိုနာအသင်း၏ မကြာသေးခင်က နှလုံးပြဿနာကြောင့် ဘောလုံးလောကက အနားယူလာခရေ မန်စီးတီး တိုက်စစ်မှူးဟောင်း ဆာဂျီယို အဂူရို၏ နေရာမှာ ဗဟိုတိုက်စစ်မှူးအဖြစ် အစားထိုးခန့်အပ်ဖို့အတွက် ဖာမီနိုကို ရွေးချယ်ခစွာလေ့ ဖြစ်ပါတယ်။ အသက် 30 အရွယ် ရှိပြီဖြစ်တဲ့ တိုက်စစ်မှူး ဖာမီနို၏ ဒဏ်ရာပြဿနာကြောင့် ယခုနွေရာသီမှာ လီဗာပူးအသင်းအတွက် ပရီးမီးယားလိဂ် 22 ပွဲမှာ ငါးပွဲသာ ပါဝင်ကစားထားရပါတယ်။ နည်းပြ ယာဂင်ကလော့ကတော့ခါ ဖာမီနိုကို ရောင်းချဖို့ ပြင်ဆင်ထားပနာ် သူ၏နေရာမှာ လက်ရှိ ခြေစွမ်းပြနေတဲ့ ဒီယိုဂို ဂျိုတာကို နေရာပေးလောက်ဖို့လို့လည်း သိရပါတယ်။ တခါ ရာထူးက ထုတ်ပယ်ခံရပြီးနောက် အဲဗာတန်ပရိသတ်တိကို အရာရာကို ပြုပြင်ဖို့ စိတ်ရှည်သည်းခံမှု လိုအပ်ကြောင်း ဘင်တီနက် ပြောဆိုတဲ့ သတင်းကို တင်ဆက်ချင်ပါတယ်။ အဲဗာတန်အသင်း၏ နည်းပြဟောင်းဖြစ်သူ ရာဖာ ဗင်နီတက်စ်က တနင်္ဂနွေနေ့က ရာထူးက ထုတ်ပယ်ခံလိုက်ရပြီးနောက် အသင်းပရိသတ်တိကို အရာရာကို ပြုပြင်ဖို့အတွက် စိတ်ရှည်သည်းခံမှု လိုအပ်ကြောင်း ပြောဆိုလိုက်တယ်လို့ သိရပါတယ်။ အသက် 61 နှစ်အရွယ် ရှိပြီဖြစ်တဲ့ ဗင်တီနက်စ်က နည်းပြရာထူး 7 လ မပြည့်ခင်မှာ ထုတ်ပယ်ခံခဲ့ရစွာ ဖြစ်ပြီးကေ သူထုတ်ပယ်ခံခဲ့ရစွာနဲ့ ပတ်သက်လို့ အေးချမ်းလွယ်ကူဖို့ မဟုတ်ဆိုစွာကို ကျွန်တော် အစကပင် သိရေ။ စိတ်ပိုင်းဆိုင်ရာအရရော အားကစားအရပါ ကြီးမားရေ စိန်ခေါ်မှုတစ်ခုဆိုစွာကို ယကလေး အေမျိုးအတွက် မဆဲစိတ်နဲ့ ပြည်သူတိအတွက် ကျွန်တော့်အချစ်က ဒေစိန်ခေါ်မှုကို လက်ခံနိုင်စေခဲ့ပါရေ။ ယကလေး အခုရလဒ်အတွက် အလွန်အတိုင်းအတာကို အသင်း၏ ပရိသတ်တိ တနည်း နားလည်လာလိမ့်မယ်လို့ ပြောဆိုခပါရေ။ ဘင်နီတက်စ်က သူ့ကိုယ်သူ စကီရှေရာ အပြိုင်တွန်းခပြီးကေ နွေရာသီ အပြောင်းအလဲ ရန်ပုံငွေ နည်းပါးမှုနှင့် အသင်း၏ ကြံ့ခိုင်မှု ပြဿနာတိကို အခုလဟိန်းရလဒ်နှင့် ကြုံတွေ့ရစေလို့ ပြောဆိုလခပါရေ။ လိဂ် 13 ပွဲမှာ တပွဲသာ နိုင်ပွဲရထားရေ အဲဗာတန်အသင်းရေ စနေနေ့က တော့ပ် 6 ၏ အဝေးကွင်းမှာ နော်ဝစ်ကို 2 ဂိုး 1 ဂိုးနှင့် ရှုံးနိမ့်ခပြီးရေ နောက်မှာ နည်းပြ ဘင်နီတက်စ်ကို တနင်္ဂနွေနေ့က ရာထူးက ထုတ်ပယ်လိုက်စေလေ့ ဖြစ်ပါရေ။ လဟိန်း အဲဗာတန် နည်းပြအသစ်အတွက် ရည်မှန်းစွနေရေ သူတိထဲမှာ ရောဘတ်တို မာတီနက်စ်၊ ရန်နီနှင့် လမ်ပါတ်ရို့ ပါဝင်ရေလို့လေ့ သိရှိရပါရေ။ နောက်ဆုံးရရှိထားရေ နိုင်ငံတကာ သတင်းတိနှင့် အားကစားသတင်းတိကို တင်ဆက်ပေးခစော ဖြစ်ပါရေ။ အကျဉ်က ရိုးလှသန္တာပါ။ အကျွဲရို့ Arakan Princess Media က တင်ဆက်ပေးနေရေ သတင်းတိကို Facebook စာမျက်နှာအပြင် website, YouTube, Telegram Channel နှင့် Google Podcast မှာလည်း ဝင်ရောက်နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ ဝင်ရောက် download ပနာ နားထောင်နိုင်ကြရ ဖြစ်ပါရေ။ Arakan Princess Media ၏ သတင်းအစီအစဉ်တိကို နေ့တိုင်း မိုးထ 8 နာရီနှင့် ည 8 နာရီရို့မှာ ပုံမှန် ထုတ်လွှင့်တင်ဆက်ပေးနေပါရေ။ အားပေးနားထောင်ခခဲ့တဲ့ မိဘပြည်သူအပေါင်း ကိုယ်စိတ်နှစ်ပါး ကျန်းမာချမ်းသာပြီးကေ ကိုဗစ်ဘေးရန်တွေက ကင်းဝေးကြပါစေကြောင်း အကျွဲရို့ Arakan Princess Media က ဆုတောင်းမေတ္တာပို့သလိုက်ပါရေ။ အကျွဲ ခိုင်မာနှောင်းပါ။